ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་གསན་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ནས་ང་དང་མདང་ན་ཚོགས་པ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ནས། ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ་ཡིན་ནོག། ད་དེ་བོ་ལ་ཡང་མདོར་བསྡུས་ཏེ་བཤད་པ་དང་རྒྱས་པར་བཤད་པ་སྣ་ཁ་གཉིས་ཡོད་མཁན་ནི་ནང་ནས་རྒྱས་བཤད་སི་སྐབས་ཡིན་ནོག་ཧ་ལ་ལེ། ད་དེ་བོ་ལ་ང་དང་བློ་ཆོས་སུ་འགྲོ་བ་གསུང་མཁན་དང་ཡང་ན་ཆོས་ཆོས་སུ་འགྲོ་བ་གསུང་མཁན་དང་གཅིག། ཆོས་ལམ་དུ་འགྲོ་བ་གསུང་མཁན་དང་གཉིས། ལམ་འཁྲུལ་བ་སེལ་བ་གསུང་མཁན་དང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་སུ་ཡོད་མཁན་ནི་དོན་ཚན་བཞི་ཡོད་མཁན་ནི་ནང་ནས། ད་ང་དང་བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་སུ་ཡོད་མཁན་དང་། ཆོས་ལམ་དུ་འགྲོ་བར་བྱིན་གྱིས་རློབས་གསུངས་སུ་ཡོད་མཁན་ནི་དོན་དག་གཉིས་པོ་ཞུ་ཚར་ཏེ། ད་དེ་རིང་ང་དང་དོན་ཚན་གསུམ་པ། ལམ་འཁྲུལ་བ་སེལ་བ་ཞུ་མཁན་པོ་འགོ་འཛུགས་ཅོ་ཅེས་ཡིན་ནོག། སྐྱོད་པ་སང་། ད་ཕྱག་དཔེའི་ནང་ང་། དེ་ལྟར་ཆོས་ལམ་དུ་སོང་ཡང་། གསུངས་ཏེ་ད་དེ་བའི་ཁ་ནས་ཅི་ཡིན་ཀྱང་ཞུ་ན་ང་དང་ཡིན་དང་། ཆོས་ཉམས་ལེན་མཛད་ད་ན། དེ་ང་དང་ཡིན་ཉམས་ལེན་ནི་ཚིར་ཀ་མ་ནོར་མཁན་ཅིག་གི་ཟེར་ནའང་ཡང་ང་དང་ཡིན། ཚིར་ཀ་ངོ་མ་ག་ཟུག་ཞིག་ཡིན་མིན་དེ་ནང་བཞིན་ཅིག་ཆ་དགོས་ས་ནོག་གསུངས་ཏེ་ད་དེ་བོ་ལ་ང་དང་དམིགས་ཡུལ་ཆུང་ཅིག་མེན་པ། ང་དང་དཔེར་ན་ངན་སོང་ནས་ཐར་ཅེས་ཙམ་ཞིག་ནང་། འོ་ད་ང་དང་ཡིན། མཐོ་རིས་སི་ལུས་རྟེན་ནང་རགས་ཏེ། ཕུན་སུམ་ཚོགས་པའི་བདེ་བ་ཞིག་ཐོབ་ཅེས་གཅིག་པོ་ཞིག་གི་ཕན་མེན་པ། ཕུགས་རྒྱང་རིང་མོ་ཨ་ཀའོ་ཁེ་ད་ང་དང་ཡིན། འཁོར་བ་མ་ནས་ཚང་མའི་ནང་ནས་ཐར་ཅེས་དང་། དེ་ནས་གཙོ་བོ་ཁེ་ད་ང་དང་ཡིན། ད་འཁོར་བའི་སྡུག་བསྔལ་ཚང་མ་མཐོང་སྟེ། དེ་ནི་ངེས་འབྱུང་གི་བསམ་པ་ཞིག་ནང་རགས་ཏེ་དེ་ནི་ང་དང་ཆོས་སྒྲུབ་པ་ཉམས་ལེན་ཅིག་མཛད་དགོས་ས་ནོག་གསུང་བ་མཛད་དེ་ནོག། འོ་དེ་ཟུག་གི་ད་ང་དང་འཁོར་བའི་སྐྱོན་པོ་མཐོང་། འཁོར་བ་སྐྱིད་པོ་མེད་མཁན་པོ་ཧ་གོ། དེ་ཁ་ནས་དེ་ནི་ང་དང་བདེན་པའི་རང་ད་འཁོར་བ་ནས་ག་ཟུག་རང་ཐར་དགོས་ཤེས་འདུག་བསམ་མཁན་ནས་ཐར་འདོད་དེ་བློ་ཞིག་ནང་མཉམ་པོ་རགས་ཏེ་ད་ང་དང་ཆོས་ཤིག་མཛད་ད་ན། འོ་དེ་ཆོས་པོ་དེ་ནི་ཅི་འགྱུར་ར་ཀྱག་ཞུ་ན་ད་ཆོས་ལམ་ནང་བཞིན་ཅིག་སོང་སྟེ་ནོག་གསུངས་སེ་ཀྱག་ཧ་ར་ལེ། ད་ལམ་ནང་བཞིན་ཅིག་སོང་སྟེ་ཡིན་ན་ཡང་། ད་ང་དང་དག་ས་ཨི་བའི་ཁ་ནས་ལམ་འཁྲུལ་བ་སེལ་བ་ཞིག་དགོས་ས་ནོག་གསུངས་འདུག། ལམ་མི་ནང་ཁོ་ནོར་ཏེ་ཆ་ཅེས་འཁྲུལ་ལེ་ཆ་ཅེས་མ་མང་པོ་ཡོང་ཁྲིད་ཅེས་ས་ནོག། དེ་ཕི་ཡ་དེ་ནས་ང་དང་ལམ་མ་ནོར་མཁན་ཅིག་ནང་མ་འཁྲུལ་མཁན་ཅིག་གི་ཁ་ནས་ཆ་དགོས་ས་ནོག་གསུང་བ་མཛད་ད་ནོག་ད། སོང་པ་ད་དེ་བོ་ལ་ཉན་ཐོས་དང་རང་སངས་རྒྱས་ལ་སོགས་པའི་ལམ་གར་འགྲོ་ཆ་མེད་པས། ད་བདེན་པའི་ང་དང་ཡང་ཆོས་སྒྲུབ་པ་ཉམས་ལེན་མཛད་ད་ན་མཉམ་པོ་ངེས་འབྱུང་གི་བསམ་པ་ཞིག་ནང་རགས་ཏེ་འཁོར་བ་ནས་ཐར་ཅེས་སི་ཐར་འདོད་དང་བློ་ཞིག་ནང་མཉམ་པོ་ཆོས་ཤིག་སྒྲུབ་པ་ཉམས་ལེན་མཛད་ད་ཡོད་སྒྲུབ་པ་ཡིན་ན་ཡང་ད་ང་དང་ཉན་ཐོས་སི་ལམ་མི་ཁ་སོང་བཏང་ཅེས་དང་རང་སངས་རྒྱས་སི་ལམ་མི་ཁ་སོང་བཏང་ཅེས། ཡ་དེ་ན་ཚོ་བ་དེ་ནི་ང་དང་སོག་སྒྲའི་ནང་ཀོ་དཔེར་ན་མ་ངེས་པའི་ལམ། འོ་ད་དེ་ཙོགས་སེ་ང་དང་ལམ་མི་ནང་ཀོ་སོང་བཏང་ཅེས་ལ། དེ་ནི་འཇིགས་སྣང་ཡང་ན་ང་དང་ཏན་ཏན་ཅིག་མ་ནི་མེད་མཁན་ཅིག་ཡང་ཡིན་ནོག་ཀའོ། དེ་ཙོགས་སེ་ལམ་མ་མང་པོ་ཅིག་ཡང་ང་དང་ཉམས་ལེན་ཅོ་ཅེས་ཤིག་ཡང་ཡོང་ང་ནོག། དེ་བོ་དེ་ནི་ང་དང་རང་ཀའོ་ཁྱེད་དང་མ་ནོར་མཁན་ཅིག་ག་ཆ་དགོས་ས་ནོག་གསུང་བ་མཛད་དེ་ནོག་ཧ་ལ་ལེ། ད་སྐྱོད་པ་སང་ནི་ཨི་བའི་ནང་ང་གཙོ་བོ་དེ་ནི་ཀ་ཟུག་ཐུགས་རྒྱུད་སྐྱོད་དགོས་ཤེས་ཏེ་འོན་ཀྱང་ཀའོ་ཉན་ཐོས་སི་ལམ་ནང་རང་རྒྱལ་ལི་ལམ་ཡང་ང་དང་མ་ངེས་པའི་ལམ་ཀ་ཟུག་ཅིག་ཡིན་ནའང་དེ་ཙོགས་ལམ་ཉམས་ལེན་མཛད་ཅེས་པོ་ད་མ་འགྲིག་ག་ཡིན་ནོག་གསུངས་ཏེ་དེ་བོ་ང་དང་ཉན་རང་གི་ལམ་མ་སྐྱོན་བཅོས་ཏེ་ཉན་རང་གི་ལམ་པོ་ང་དང་སྤང་བྱ་གཙོ་བོ་ཡིན་ནོག་ཟེར་ཏེ་གསུངས་ཏེ་ཡིན་ཅེས་མི་རུ་ཁ་ལ་ལེ། ཅི་ཡ་ཞུ་ན་ང་དང་ལམ་ཚིར་ཀ་ཉམས་ལེན་མཛད་དང་ན་མཉམ་པོ་ད་ང་དང་ལམ་མི་རིམ་པ་གོ་རིམ་ཚིར་ཀ་མ་ནི་ཅི་ཆོག་ག་རེ་མང་པོ་ཞིག་མ་ནི་ཅོ་དགོས་ཤེས་མེད་པ་ཁ་ཏང་ང་དང་ལམ་མི་ཉམས་ལེན་མཛད་ཅེས་ཤིག་ང་ཡོང་ཧ་ཀྱག། ད་ཡང་ཁ་ཅིག་ང་དང་དེ་ཙོགས་སི་ཀའོ་ཁེ་དང་གཞུང་ཀུན་ལ་ལམ་མི་ཚིར་ཀ་ཙ་པི་ཙ་པི་རིག་ང་དང་རང་རང་སོ་སོའི་བློ་ནང་དཔགས་པའི་ཚིར་ཀ་ཞིག་བསྟེན་དགོས་ཤེས་ཅན་ནང་ཡོང་ང་ཀྱག་གསུངས་པ་སང་ད་ཡི་བའི་ནང་ནས་གཙོ་བོ་ང་དང་ཡི་བསྐྱངས་ཏེ་དེ་ནས་ཀ་ཟུག་ཉན་ན་བྱམས་པ་ནང་སྙིང་རྗེ་འོ་ད་དེ་ཟུག་གི་དེ་ནས་ང་དང་ཡི་སེམས་པ་སེམས་བསྐྱེད་བཟང་པོ་ནང་འབྲེལ་ཏེ་ཆོས་པོ་ཁ་ཏང་མཛད་དགོས་ས་ནོག་ཟེར་ཏེ་དེ་བོ་གསུངས་ཟིན་གྱི་འདུག་བ། དེ་མིན་ནས་གཞན་ང་དང་ཉན་ཐོས་སི་ལམ་ནང་རང་རྒྱལ་ལི་ལམ་ཀུན་ལ་དེ་ནས་ཀ་ཟུག་ང་དང་སྨད་སྒྲ་བཏང་སྟེ་དེ་ཟུག་མ་ནི་མིན་ཀྱག་ཧ་ལ་ལེ། ཅི་ཡ་ཞུ་ན། རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་རྣམ་མགུར་རི་ནང་ང་ཐོས་བསམ་མཆོག་དམན་མ་ཕྱེད་པའི། ཐེག་པ་གཞན་ལ་མ་སྨོད་ཅིག། ཆོས་ཕུང་གི་རང་རྒྱུད་ཟིན་ཉེན་གདའ་གསུངས་སོ། ད་དོན་དག་པོ་ཁྱེར་ཏེ་ན་ང་དང་ཨི་ཙོགས་སི་དཔེར་ན་ང་དང་ཐོས་པ་མཛད་ད་འགྲོ། ཡང་ང་དང་བསམ་པ་ཅོ་འགྲོ། དེ་ནས་དེ་ཙོགས་སི་ལམ་ཅིག་ག་བསྟེན་ན་ན་མཉམ་པོ་ཨི་ལམ་པོ་རྒྱལ་ལ་ཡིན་ནོག། ཨི་ལམ་པོ་ཐུ་བ་ཡིན་ནོག་ཟེར་ཏེ། ད་ང་དང་ཐེག་པ་ཆེན་པོའི་ལམ་པོ་མ་འཇིགས་པོ་ནོག་ང་ཅན་ནི་ནོག། ཉན་རང་གི་ལམ་པོ་ཁྱེར་ཏེ་ན་མ་རྒྱལ་ལ་ཅིག་མ་ནོག་ཟེར་ཅེས་དེ་ཟུག་ཟེར་དགོས་ཤེས་མེད་ཀྱག། ཅི་ཡ་ཞུ་ན་དེ་ཙོགས་སི་ང་དང་མང་པོ་ཞིག་ཉན་རང་གི་ལམ་ཙོགས་ཤིག་ཡང་ཁ་བཏང་སྟེ་ཙོགས་པོ་ཡིན་ནོག་ཟེར་ར་ན། དེ་ནས་ཀ་བོ་ཁྱེད་དང་ང་དང་ཆོས་སྤོང་གི་ལས་བསགས་ཅེས་ལ་མ་འཇིགས་སྣང་ཅན་ཅིག་ཡོད་ཀྱག་ཧེ་གསུངས་ཏེ་འདུག་བ། འོ་དེ་འོ་ན་ང་དང་ཐུགས་བསམ་ས་དེ་ཁྱེར་ར་ན་མཉམ་པོ་དག་ས་ཡིན་ན་ན་གཙོ་བོ་ཉན་རང་གི་ལམ་པོ་སྤང་དགོས་ས་ནོག་ཟེར་ཏེ་གཙོ་བོ་གསུངས་ས་མིན་ཀྱག། ཡིན་ན་ཡང་དོན་དག་པོ་དེ་ནི་ཉན་རང་གི་ལམ་མ་ང་དང་ཆ་ཅེས་སི་འཇིགས་སྣང་ཅིག་ཡང་ཡོད་ཀྱག་གསུངས་པ་སང་ཉན་རང་གི་ལམ་མ་མ་ཆ་ང་དང་ཡི་ལམ་ཀ་བོ་ཁྱེད་ལྟ་ན་བསྐྱངས་ཏེ། དེ་ནས་བྱམས་པ་ནང་སྙིང་རྗེ་བྱང་ཆུབ་པའི་སེམས་ནང་འབྲེལ་ཏེ་ལམ་ཅིག་གི་ཉམས་ལེན་མཛད་དགོས་ས་ནོག་གསུངས་སོ། ད་གཙོ་བོ་དེ་བོ་གསུངས་མཛད་དེ་ཀྱག། གསུངས་པ་ས་ནས་ལམ་གྱི་འཁྲུལ་བ་སེལ་བ་ལ། ད་ལམ་ང་དང་དེ་ཙོགས་ནོར་རེ་ཆ་ཅེས་དང་འཇིགས་སྣང་ཡོད་དེ་ནོག། དེ་གསུངས་པ་ས་ནས་ལམ་ནོར་རེ་མི་ཆ་ཅེས་ཤིག་གི་འཁྲུལ་ལེ་མི་ཆ་ཅེས་ཤིག་གི་ཕི་ཡ་ད་ང་དང་ཅི་དགོས་ས་ནོག་ཞུ་ན། འོ་ད་བྱམས་པ་ནང་སྙིང་རྗེ་བྱང་ཆུབ་པའི་སེམས་དགོས་ས་ནོག་གསུངས་འདུག་བ། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཀྱིས་ཉན་ཐོས་དང་རང་སངས་རྒྱས་ལ་བློ་ལོག་པ་ཞིག་དགོས་ཏེ། གསུངས་པ་སང་ནས་ད་ཉན་ཐོས་དང་རང་སངས་རྒྱས་ཀུན་ནི་བདེན་པའི་གཙོ་བོ་ད་ང་དང་ཉན་ཐོས་ཙོགས་ཤིག་ཡིན་ན་འཁོར་བའི་སྡུག་བསྔལ་མཐོང་ནས་འཇིགས། མྱ་ངན་འདས་ལ་མངོན་པར་དད། སེམས་ཅན་དོན་ལ་མི་དགའ་བ། རྟགས་གསུམ་ལྡན་པ་ཉན་ཐོས་རིགས་གསུངས་སོ། དེ་ནི་ང་དང་ཐར་རྒྱན་ནི་མདོ་མེད་ན་གསུང་ཁ་ནང་བཞིན་བཅོས་ན། དེ་ནི་ཁོང་ནི་འཁོར་བའི་སྡུག་བསྔལ་ལས་ན་ཐར་ཅེས་མ་ང་དང་འཁོར་བའི་སྡུག་བསྔལ་པོ་ད་ཅི་ཆོག་ག་རེ་དེ་ནང་ནས་ངན་སོང་གི་སྡུག་བསྔལ་ལ་གཙོ་བོ་འཇིགས་ཏེ་ཧ་ལ་ལས་ངན་སོང་གི་གནས་གསུམ་ཀ་སྐྱེས་ན་ད་མ་ནི་འགྲིག་ཅེས་མི་རུག་བསམ་སྟེ་ནང་། ད་ང་དང་ངན་སོང་གི་སྡུག་བསྔལ་ལ་འཇིགས་ཏེ། དེ་ནས་དེ་ན་ཚོ་འཁོར་བའི་སྡུག་བསྔལ་ལ་འཇིགས་ཏེ། ད་ཡིན་ནའང་སེམས་ཅན་ནི་དོན་པོ་རྒྱ་ཆེན་མོ་ཁོང་ལ་ཅོ་ཅེས་ལ་དེ་ཙམ་ཐད་པོ་མ་ནི་ཡོང་བ་མེད་ཀྱག་གསུངས་པ་ཡི་བའི་ནང་ནས་གཙོ་བོ་ང་དང་བསམ་པ་སེམས་བསྐྱེད་བྱམས་པ་སྙིང་རྗེ་བྱང་ཆུབ་པའི་སེམས་ཞུ་མཁན་པོ་ད་དེ་བའི་ཁ་ནས་མེད་མཁན་པོ་ལྟ་ན་ནོ་བ། འོ་ད་གསུངས་པ་ས་ནས་མྱ་ངན་འདས་ལ་མངོན་པར་དད། གསུངས་ཏེ་དེ་ནས་ད་ང་དང་འཁོར་བ་ནང་ངན་སོང་ནས་ཐར་དགོས་ཤེས་པོ་ལ་བསམ་པ་ཡོང་བ་ཀྱག་པ། ཡིན་ནའང་ད་འོ་དེ་ཙོགས་ཀྱི་བསམ་པ་ནང་རགས་ཏེ་དེ་ནས་ད་ཡོད་མཁན་པོ་གཙོ་བོ་དེ་ནས་ཉན་ཐོས་དེ་ནས་དེ་བའི་ཁ་རང་གཅིག་པོ་དེ་ནས་ང་དང་རི་ཁྲོད་དབེན་པ་ལ་བརྟེན་ཅེས་དང་དེ་ནས་སློབ་དཔོན་པོ་གསང་བའི་ཚུལ་ལ་བརྟེན་ཅེས་ལ་ཐད་པོ་ཡོད་མཁན་པོ་རང་རྒྱལ་ལས་རིགས་སུ་ནི་ནོ་བ་ལེ། གསུངས་པ་ས་ནས་ད་དག་ས་རང་རྒྱལ་ལས་རིགས་པོ་ལ་དེ་ཙོགས་སེ་དོན་ཚན་ལྔ་ཚང་སྟེ་གསུངས་པ་སང་ཉན་ཐོས་དང་རང་སངས་རྒྱས་ཀ་ཟུག་ཞིག་ཡིན་ན་ཁོང་ངོ་ནས་ཀའོ་ད་འཁོར་བ་ན་ངན་སོང་བར་སྡུག་བསྔལ་ལ་འཇིགས་ཏེ་དེ་བའི་ཐར་འདོད་དེ་བློ་ཞིག་སྐྱེས་ཏེ་ནང་དེ་ནས་ཆོས་སྒྲུབ་པ་ཞིག་མཛད་དེ་ཀྱག་པ་ཡིན་ནའང་བྱམས་པ་དང་སྙིང་རྗེ་བྱང་ཆུབ་པའི་སེམས་ནང་འབྲེལ་ཏེ་དེ་ཙམ་ཆོས་མཛད་ཐུབ་པ་མེད་ཀྱག། འོ་དེ་ཡིན་མཁན་པའི་བྱས་ཏེ་ད་ང་དང་དག་ས་ཡི་བའི་ནང་ནས་ཅི་གསུངས་ཏེ་ནོག་ཅོ་ན། ད་ཅི་ཆོག་རེད། ལམ་མི་འཁྲུལ་བ་ཁོང་ཚང་མ་ཙ་པིག་ཞིག་ལམ་ནོར་རེ་ཡིན་ནོག། ཙ་པིག་ཞིག་འཁྲུལ་ལེ་གྱུར་ཏེ་ཡོད་དེ་ནོག། ཅི་ཡ་ཞུ་ན་དེ་ནས་དེ་ཙོགས་སེ་ཀ་བོ་ཁྱེར་ཏེ་ན་སེམས་ཅན་ནི་དོན་མ་ནི་རྒྱ་ཆེན་མོ་མི་མཛད་ཅེས་ཤིག་མིན་པ། ང་དང་གཙོ་བོ་དེ་ནས་ང་དང་སེམས་ཅན་ནི་དོན་མཛད་ཅེས་སི་ཕི་ཡ་བྱམས་པའི་སེམས། སེམས་ཅན་ཚང་མ་བདེ་བ་དང་འདོད་ཀྱི་བྱམས་པ། སེམས་ཅན་ཚང་མ་སྡུག་བསྔལ་བྲལ་འདོད་ཀྱི་སྙིང་རྗེ། འོ་དེ་ཙོགས་སེ་དེ་ནས་དེ་ནང་བྱམས་པ་ནང་སྙིང་རྗེ་གཙོ་བོ་ད་ང་དང་དམིགས་ས། སེམས་ཅན་ལ་དམིགས་ཏེ་བྱམས་པ་ནང་སྙིང་རྗེ་སྒོམ་དགོས་ས་ཀྱག་ལེ། དེ་སྐྱོད་པ་ས་ནས་མདང་ང་དང་འཁོར་བའི་སྡུག་བསྔལ་ཚང་མས་ཙམ་ཞིག་འདུག། ད་དེ་སྡུག་བསྔལ་ཀུན་ལ་བསམ་བློ་གསལ་ཏེ། དེ་ནས་ང་དང་སེམས་ཅན་ཚང་མ་སྡུག་བསྔལ་ལས་ཐར་བར་ཤོག་བསམ་མཁན་ནི་ཐུགས་བསམ་ནང་། དེ་ནས་དེ་སེམས་ཅན་ཚང་མར་བདེ་བའི་ཉི་མ་ཤར་བར་ཤོག་བསམ་མཁན་ནི་ཐུགས་བསམ་གསལ་ཅེས་པོ་ལ་ད་བྱམས་པ་དང་སྙིང་རྗེ་ཞུ་བ་ནོག་པ། དེ་ནས་བྱང་ཆུབ་ཀྱི་སེམས་ཀྱིས་གསུང་བ་ན་མཉམ་པོ་ད་དེ་སེམས་ཅན་ཚང་མ་ཁྱེར་ཏེ་ན་འཁོར་བ་ན་ངན་སོང་ནས་ཐར་ཏེ་དེ་ནས་ང་དང་ཐར་པ་ཙམ་ཞིག་མིན་པ་བྱང་ཆུབ་པའི་སེམས་ཀྱིས་འོ་ད་དེ་ནས་ང་དང་རྩིས་ཟིན་ཏེ་འོ་དེ་ནས་བྱང་ཆུབ་པའི་གོ་འཕང་རིན་པོ་ཆེ་ཐོབ་ཤིག་བསམ་མཁན་ནི་དེ་ཐུགས་བསམ་པོ་ཁོ་རང་ན་མཉམ་པོ་བྱང་ཆུབ་པའི་སེམས་ནང་རགས་ཏེ་ཡོད་མཁན་ནི། འོ་ད་དེ་ནས་དེ་ཟུག་གི་ང་དང་ཉམས་ལེན་ནི་ཚིར་ཀ་ཅིག་གི་ཁ་ནས་ཉན་ཐོས་དང་རང་སངས་རྒྱས་ལ་བློ་ལོག་པ་སོང་ན་མཉམ་པོ་ཉན་ཐོས་སི་ལམ་པོ་ནང་རང་སངས་རྒྱས་སི་ལམ་མི་ནང་འགྲུལ་མཁན་ནི་ལྟ་བ་གཅིག་པོ་ཞིག་མིན་པ། དེ་ནས་དེ་བས་སང་ལྟ་བ་དམིགས་བསལ་ཅིག་དེ་ནས་ཀ་བོ་ཁྱེར་ཏེ་ང་དང་ལམ་པོའང་དམིགས་བསལ་ཅིག་ཡིན་ནོག། འོ་དེ་ལམ་པོ་ང་དང་ནང་བཞིན་ཅིག་འགྲུལ་དགོས་ས་ནོག་ཟེར་ཏེ་དེ་བོ་གསུངས་ཏེ་ཅི་དོ་ལེ། དགོས་ཏེ་ད་དེ་དགོས་ཚུལ་པོའང་ཁྱེར་ཏེ་ན། དེ་ཡང་ལམ་གྱི་འཁྲུལ་བ་གང་ཡིན་ན། ཉན་ཐོས་དང་རང་སངས་རྒྱས་ཡིན་ཏེ། ད་ལམ་འཁྲུལ་ལེ་ཆ་མཁན་པོ་ཅི་ནོག་ཞུ་ན་མཉམ་པོ་ཀ་བོ་ལམ་འཁྲུལ་བ་ཞུ་མཁན་ནི་ལམ་མི་འཁྲུལ་བ་བོ་ཉན་ཐོས་སི་ལམ་པོ་ཡིན་ནོག། རང་སངས་རྒྱས་སི་ཉམས་ལེན་ཅོ་ཅེས་སི་ལམ་པོ་ཡིན་ནོག། ཀ་བོ་དེ་ནི་འཁོར་བ་ནང་ངན་སོང་གཅིག་པོ་ཞིག་གི་སྡུག་བསྔལ་ཐར་ཅེས་སི་ཐར་འདོད་དུ་བློ་ཞིག་ན་མཉམ་པོ་ཆོས་སྒྲུབ་པ་ཉམས་ལེན་མཛད་མཁན་པོ་ཡིན་ནོག་གསུངས་ཏེ། དེ་ལྟར་ཡང་འཁོར་བའི་སྡུག་བསྔལ་ལ་འཇིགས་པས་རང་ཉིད་གཅིག་པུ་ཞི་བ་དང་བདེ་བ་འདོད་པས་གསུངས་འདུག། གསུངས་པ་ས་ནི་ད་ཁོང་ཀུན་འཁོར་བའི་སྡུག་བསྔལ་ལ་འཇིགས་ཏེ་ངན་སོང་གི་སྡུག་བསྔལ་ལ་འཇིགས་ཏེ་དེ་བོ་ཐར་ཅེས་པོའང་ཁྱེར་ཏེ་ན་སེམས་ཅན་གཞན་ཚང་མ་ཁུར་ཁུར་ཏེ་འཁོར་བ་ན་ངན་སོང་ང་ཐར་ཅེས་སི་བསམ་བློ་མེན་པ། རང་གཅིག་པོ་གཅིག་འཁོར་བ་ན་ངན་སོང་ང་ཐར་ཅེས་སི་ད་རང་གཙོ་བོ་དེ་ནི་ག་ཟུག་ང་དང་ཞི་བའི་བདེ་བ་འཚོལ་ཅེས་ཤིག་ཡིན་ནོག། འོ་དེ་གསུངས་པ་ས་ནི་ཚངས་པར་སྤྱད་པས་རྒྱུན་དུ་ཞུགས་པ་ཐོབ་ཟེར། ད་ཁོ་རང་རང་གཅིག་པོའི་ཕིའ་དེ་ནི་ང་དང་ཆོས་སྒྲུབ་པ་ཉམས་ལེན་མཛད་དེ་དེ་ནི་ང་དང་ཀ་བོ་སྡོམ་པ་ཚང་མ་སྲུངས་ཏེ་ནང་དེ་བས་ཁ་ནི་ད་ང་དང་རྒྱུན་ཞུགས་ཀྱི་འབྲས་བུ་ཐོབ་པ་ནོག་གསུངས་ནོག་ད། ད་རྒྱུན་ཞུགས་ཀྱི་འབྲས་བུ་ཐོབ་སྟེ་དེའི་སྟེང་ནས་དེ་ན་བརྩོན་འགྲུས་ཆེར་བརྩམས་པ་ན་ད་རང་ད་རུང་ཡིན་ནའང་ད་ཀ་བོ་ཁྱེར་ཏེ་ན་སྤང་བྱ་ཚང་མ་སྤངས་ཏེ་དེ་བས་ཁ་འབད་བརྩོན་མཛད་ད་ན་མཉམ་པོ་དེ་ནས་དགྲ་བཅོམ་པ་ཐོབ་ཐུབ་པ་ནོག་གསུངས་ནོག། དགྲ་བཅོམ་པ་ལ་སོགས་པ་ཐོབ། ད་རྒྱུན་ཞུགས་ཕྱིར་འོང་ཕྱིར་མི་འོང་དགྲ་བཅོམ་པ་ཟེར་ཏེ། སོགས་པ་ཡིན་ཏེ། ཉན་ཐོས་དང་རང་སངས་རྒྱས་དེ་དག་ཀྱང་འཁོར་བ་ལས་ཐར་བ་ལ་སྟོང་པ་ཉིད་རྟོགས་དགོས་པས། གསུངས་པ་སང་ད་ཉན་ཐོས་དང་རང་སངས་རྒྱས་ཀུན་ནའང་འཁོར་བ་ནས་ཐར་ཅེས་སི་ཕི་ཡ་ད་སྟོང་པ་ཉིད་རྟོགས་དགོས་ས་ནོག་ཟེར་ཏེ་གསུངས་སོ། ད་འི་བའི་གནས་སྐབས་ལ་སྟོང་པ་ཉིད་གསུངས་ན་མཉམ་པོ། ད་ཉན་ཐོས་དང་རང་སངས་རྒྱས་ཀུན་ནས་སང་ད་ང་དང་ཡིན། དཔེར་ན་གང་ཟག་གི་བདག་མེད་པ། གཙོ་བོ་འཁོར་བ་ནང་འཁོར་ཅེས་སི་རྒྱུ་བདག་འཛིན་མ་རིག་པས་བཅོས་པ་སང་འོ་ད་དེ་བདག་འཛིན་མ་རིག་པའོ་དེ་ནི་སྤང་ཐུབ་པ་ཀྱང་ཁ་ར་ལས། འཁོར་བ་འཁོར་ཅེས་སི་བདག་འཛིན་མ་རིག་པ་སྤང་ཅེས་ལ་དེ་ང་དང་ཕུང་པོ་ཀ་བོ་ཁྱེར་ཏེ་ཕུང་པོ་ལྔ། འོ་ད་དེ་ཙོགས་སི་ཕུང་པོ་ལྔའོ་དེ་ནི་རང་བཞིན་མ་གྲུབ་མཁན་མཁྱེན་ཏེ། འོ་ད་དེ་བས་མཁྱེན་པ་སང་ད་ང་དང་སྟོང་པ་ཉིད་དེ་དོན་ནང་འོ་ད་དེ་བོ་རང་བཞིན་མ་གྲུབ་པ་མཁྱེན་པ་སང་དེ་བས་ཆ་ནས་གསུངས་ཏེ་འགྲོ་རྟོགས་དགོས་པས། སྟོང་ཉིད་ཀྱི་རྟོགས་ཚོད་ཉན་ཐོས་རྣམས་བྱང་ཆུབ་སེམས་དཔའི་ས་ལྔ་པ་དང་མཉམ་གསུངས་སོ། ད་དེ་ཙོགས་སི་སྟོང་ཉིད་དེ་དོན་རྟོགས་མཁན་པོ་དེ་ནི་དེ་རྟོགས་པ་ཡོད་དེ་ནོག་པ། ཀ་བོ་ཁྱེར་ཏེ་ན། སྟོང་པ་ཉིད་དེ་དོན་རྟོགས་མཁན་ནི། ད་དེ་རྟོགས་པ་ཡོན་ཏན་པོ་ཁྱེར་ཏེ་ན། ཉན་ཐོས་ཚང་མའི་ནང་རྟོགས་ཐུབ་མཁན་པོ་ཉན་ཐོས་དང་རྟོགས་མཁན་པོ་བྱང་ཆུབ་སེམས་དཔའི་ས་ལྔ་པ་པའི་དེ་ནི་རྟོགས་པ་དང་མཉམ་ས་ནོག། རང་སངས་རྒྱས་ནི་བྱང་ཆུབ་སེམས་དཔའི་ས་དྲུག་པ་དང་མཉམ་ཞེས་བྱ་བར་ས་བཅུ་པའི་མདོ་ལས་གསུངས་ཏེ། ད་རང་སངས་རྒྱས་སི་ཀ་བོ་ཁྱེར་ཏེ་ན། སྟོང་ཉིད་རྟོགས་མཁན་ཅིག་རྟོགས་སེ་དེ་ནི་ང་དང་དགྲ་བཅོམ་པའི་གོ་འཕང་ཐོབ་མཁན་ཅིག་ཡོད་དེ་ནོག་པ། འོ་ད་དེ་བས་རྟོགས་པའོ་བྱང་ཆུབ་སེམས་དཔའི་ས་དྲུག་པ་བས་ ཉམས་ལེན་ནང་ཡང་ན་དེའི་རྟོགས་པ་ཡོན་ཏན་ནང་ཉམས་ས་ནོག་ཟེར་ཏེ་གསུངས་ནོག། ད་དེ་གསུང་ཅེས་པོ་གཙོ་བོ་ས་བཅུ་པའི་མདོའི་ནང་ཁོ་གསུངས་ཏེ་འདུག་གསུངས་འདུག་ཨ། ད་དེ་བོ་ཁྱེར་ཏེ་ན་སྟོང་པ་ཉིད་ཞི་བ་ཕྱོགས་གཅིག་པའི་མྱ་ངན་ལས་འདས་པའི་ལུས་གཅིག་གིས་གནས་པ་ཡིན་ཏེ་གསུངས་ཏེ། ད་གསུངས་པ་སང་ད་དེ་ཙོགས་སེ་སྟོང་ཉིད་རྟོགས་ཅེས་པོའང་དེ་ནི་ཀའོ་ཉན་ཐོས་སི་སྟོང་ཉིད་རྟོགས་མཁན་པོ་བྱང་ཆུབ་སེམས་དཔའ་ས་ལྔ་པ་པའི་རྟོགས་པ་ནང་ཉམས། རང་རྒྱལ་ལས་སྟོང་ཉིད་རྟོགས་མཁན་པོ་བྱང་ཆུབ་སེམས་དཔའི་ས་དྲུག་པ་པའི་རྟོགས་པ་ནང་ཉམས་ས་ནོག་ཟེར་ཏེ་གསུང་ཅེས་པོ་ས་བཅུ་ཡི་མདོའི་ནང་གསུངས་ས་འདུག་ཟེར་ཏེ། ད་འི་བོ་ལ་ཙ་པིག་ཞིག་འགྲེལ་བཤད་བཅོ་ན། ཁ་སང་ང་དང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་དམ་ཆོས་དགོངས་པ་གཅིག་པའི་ནང་ང་ས་དྲུག་མན་ཆད་ཉན་རང་ཐུན་མོང་སྟེ་ཟེར་ཏེ་གསུངས་ཏེ་ཡོང་ནོག་ཧ་ལ་ལེ། ད་འི་བོའི་ནང་ཅི་ཡིན་ཀྱག་ཞུ་ན། མཁས་པ་ཁ་ཅིག་གིས་གསུང་མཁན་ནང་བཞིན་བཅོ་ན། ཉན་ཐོས་དང་རང་སངས་རྒྱས་ལས་སངས་རྒྱས་སི་དེ་ནི་ང་དང་ཐེག་པ་ཡང་ན་དེ་ལམ་བོ་ཁྱེར་ཏེ་ན། ད་བླ་ན་མེད་པའི་གོ་འཕང་ཡང་ན་བྱང་ཆུབ་ཀྱི་གོ་འཕང་ཡང་ན་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ནི་ལམ་མི་ཚིར་ཀ་བའི་སང་མ་ནི་སོ་སོ་བའི་སང་སོ་སོ་ཞིག་མ་ནི་མ་བཟོ་མཁན་ཞིག་གྱུར་ཏེ་ཡོད་དེ་ནོག་ཟེར་ཏེ་ད་ཁ་ཅིག་གིས་དེ་ཟུག་གི་འགྲེལ་བཤད་མཛད་ད་ཀྱག། གསུངས་པ་དེ་འགྲེལ་བཤད་མཛད་མཁན་བའི་བཞག་སྟེ། དེ་རིང་ང་དང་དག་ས་ཀའོ་ལུང་ཅིག་དྲངས་ཟེར་དོ། ད་དེ་ལུང་བོ་ཁྱེར་ཏེ་ན་དག་ས་སློབ་དཔོན་ཐོགས་མེད་དེ་དེ་ནི་བྱང་ཆུབ་སེམས་དཔའི་སའི་བཞུགས་ཁན་ནི་ལྟེ་བའི་ནང་ཁོ་གསུངས་ཏེ་ཡོད་ཀྱག་ཟེར་ཏེ་ཡོང་འདུག་ཁ་ལ་ལེ། ད་དེ་ལུང་བོ་ཅི་ཡིན་ཀྱག་ཞུ་ན། དམྱལ་བར་འགྲོ་བ་སངས་རྒྱས་ལ། གཏན་གྱི་གེགས་བྱེད་མ་ཡིན་ཏེ། ཉན་ཐོས་ས་ནི་གཏན་གྱི་གེགས་གསུངས་སེ་ད། དོན་དག་པོ་ཁྱེར་ཏེ་ན། སུ་ཞིག་ང་དང་ལས་སེ་བཞག་སྟེ་དམྱལ་བར་སྐྱེ་དགོས་ཤེས་ཅན་ཅིག་ཆ་འགྲོ་པ་ཆ་ན་ཡང་། དེ་སྐྱེ་དགོས་ཤེས་ཅན་ནི་ལས་བསགས་ཁན་ནི་འབྲས་བུའི་དམྱལ་བའི་ནང་ཁོ་སྐྱེས་ཏེ་སྟིང་ནས། ད་ཡང་སྐྱར་ཁོ་དེ་དམྱལ་བའི་ནང་ཁོ་སྡུག་བསྔལ་ཚང་མ་མྱོང་སྟེ་རང་སྒྲིབ་པ་ཚང་མ་མེད་མཁན་སོང་སྟེ་ཀུ་ལེ་ཀུ་ལེ་ཞིག་ག་དམྱལ་བ་ནས་ཐར་ཏེ་བྱང་ཆུབ་པའི་དེ་ནི་ཀའོ་ཁྱེར་ཏེ་ན་ལམ་མི་ཁ་ལེབ་ཅེས་ཅན་ནི་ཚིར་ཁ་ཅིག་དེ་ཟུག་གི་དུས་ཤིག་ཡོང་ང་ནོག། ཡིན་ན་ཡང་ད་ཉན་ཐོས་དང་རང་སངས་རྒྱས་སི་ཀའོ་ཁྱེར་ཏེ་ན་ལམ་ཅིག་གི་ནང་སོང་སྟེ་རྟོགས་པ་ཡོན་ཏན་ཅིག་ཐོབ་པ་ན། འོ་ད་དེ་ཐོབ་ཚར་པ་ནི་ཕན་ལ། ད་སེམས་པ་སེམས་བསྐྱེད་བཟང་པོ་སྐྱེ་ཅེས་མ་ནི་མེད་ཀྱག། དེ་ནི་སངས་རྒྱས་སི་གོ་འཕང་ཟེར་ཁན་ནི་ཐོབ་ཅེས་མ་ནི་མེད་ཀྱག། དེ་ཟུག་ཡིན་ཁན་བའི་བཞག་སྟེ་སངས་རྒྱས་སི་གོ་འཕང་ཐོབ་ཅེས་ཅན་ལ་མ་ནི་གེགས་ཅོ་ཁན་ངོ་མ་བོ་ཀའོ་གྱུར་ཏེ་དང་ངན་སོང་གསུམ་མི་ནང་དམྱལ་བ་ཙོགས་ཤིག་མེན་ནོག། ད་གེགས་ངོ་མ་བོ་ཉན་ཐོས་དང་རང་སངས་རྒྱས་སི་ལམ་པོ་ཡིན་ནོག་ཟེར་ཏེ་ད་ཁ་ཅིག་གིས་དེ་བོ་གསུང་ང་མཛད་ཀྱག། ཡིན་ན་ཡང་ད་དེ་བོ་ལ་སྐྱོབ་པ་རིན་པོ་ཆེ་རང་གི་དགོངས་པ་ནང་བཞིན་མཛད་ན་ཀའོ་དེ་བོ་གསུངས་སེ་འདུག་པ་ལེ། ད་ང་དང་དག་ས་རྒྱུན་ཞུགས་ཀྱི་འབྲས་བུ་བཞི་ཟེར་ཏེ་ཡོང་ནོག་པ། ད་རྒྱུན་ཞུགས་ཕྱིར་འོང་ཕྱིར་མི་འོང་དགྲ་བཅོམ་པ་ཟེར་ཏེ། གསུངས་པ་སང་ད་དེ་བའི་ནང་ནས་ཁྱེར་ཏེ་ན་དང་པོ་རྒྱུན་ཞུགས་ཐོབ་པ་ནོག་པ་ལེ། ད་རྒྱུན་ཞུགས་ཀྱི་རྟོགས་པ་བོ་ཁྱེར་ཏེ་ན་བྱང་ཆུབ་སེམས་དཔའི་ས་དང་པོ་བའི་རྟོགས་པ་ནང་ཙོགས་སུ་གྱུར་ར་ནོག་གསུངས་པ་ནོག། དེ་ནས་འཕགས་པའི་བདེན་པ་བཞི་དེ་ནས་ང་དང་ཉམས་ལེན་ནི་ཁ་ནས་ད་འགོག་བདེན། ང་དང་དཔེར་ན་དེ་ང་དང་འགོག་བདེན་ད་ཐོབ་སྟེ་དགྲ་བཅོམ་པའི་གོ་འཕང་ཐོབ་ཁན་ནི་མངོན་རྟོགས་ཡང་ན་ང་དང་དེ་ཟུག་གི་ཡོན་ཏན་ཅིག་ཡོད་དེ་ནོག་ལེ། ད་དེ་རྟོགས་པ་བོ་ཁྱེར་ཏེ་ན་བྱང་ཆུབ་སེམས་དཔའི་ས་ལྔ་པ་བའི་རྟོགས་པ་དང་མཐུན་ན་ནོག། ཐུན་མོང་གྱུར་ཏེ་ཡོད་དེ་ནོག་གསུངས་ནོག་ད། སྐྱོ་ད་ལེ། དེ་ནས་རང་སངས་རྒྱས་ཀྱི་དེ་ནས་ང་དང་མངོན་རྟོགས་ཅིག་ཡོད་དེ་ནོག་པ། ཡང་ན་དེ་ཡོན་ཏན་པོ་དེ་བོ་ཁྱེར་ཏེ་ན་རྟེན་འབྲེལ་12་སི་ད་གནས་ལུགས་ངོ་མ་རྟོགས་ཁན་པོ་ཡིན་ནོག། སྐྱོད་པ་སང་ད་རིང་ང་དང་སྟོང་ཉིད་དེ་དོན་རྟོགས་གསུངས་མི་ར་ད་དེ་བོ་རྟེན་འབྲེལ་12་སི་གནས་ལུགས་ངོ་མ་རྟོགས་ཁན་པོ་ཡིན་ཀྱག། ད་དེ་རྟོགས་པའི་རྟོགས་ཁན་པོ་ཁྱེར་ཏེ་ན་ད་བྱང་ཆུབ་སེམས་དཔའི་ས་དྲུག་པ་བའི་དེ་ནི་རྟོགས་པ་ཡོན་ཏན་དང་ཐུན་མོང་ཡིན་ཟེར་ཏེ་གསུངས་པ་མཛད་དེ་ནོག། ད་དེ་བོ་ཁྱེར་ཏེ་ན་ཁུངས་སོགས་པོ། དེ་ནི་ད་བདེན་པའི་ང་དང་སྐྱོབ་པ་རིན་པོ་ཆེ་དགོངས་གཅིག་གི་ཨི་རྡོ་རྗེ་གསུང་གི་ན་ནམ་ཡིན་ན་ཡང་ཚད་མ་བཞི་ཚང་སྟེ་ཡོད་ཟེར་ཏེ་གསུངས་ནོག། ད་གཅིག་གཅིག་པོ་ཁྱེར་ཏེ་ན་རྒྱལ་བའི་བཀའ་ཚད་མ་ཟེར་ཏེ་དེ་ནི་སངས་རྒྱས་སི་གསུངས་ཏེ་ཡོད་ཁན་ནི་དེ་ནི་ག་ཟུག་ཁྱེར་ཏེ་ན་མདོ་ཡི་ལུང་ཅིག་ཡོང་ང་ནོག་ཧ་ལ་ལེ། དེ་ནི་དེ་ན་གཙོ་བོ་ཁྱེར་ཏེ་ན་དེ་ནི་བླ་མའི་མན་ངག་ཚད་མ་གསུངས་སོ། ད་བླ་མ་ད་གཙོ་བོ་འགྲོ་མགོན་ཕག་མོ་གྲུ་པས་གསུང་བ་མཛད་ཁན་ནི་དེ་ནི་མན་ངག་ཅིག་ཡང་ཡིན་དགོས་ས་ཀྱག་ཡོང་དགོས་ས་ཀྱག་ཨི་བི་ན་གཉིས་པའོ། གསུམ་པ་བོ་ཁྱེར་ཏེ་ན་དེ་ནི་རྣལ་འབྱོར་པའི་ཉམས་མྱོང་ཚད་མ་གསུངས་སོ། དེ་ནི་སྐྱོབ་པ་རིན་པོ་ཆེ་རང་གི་ཉམས་མྱོང་གི་ཐོག་ནས་དེ་ནི་ཉམས་ལེན་ནི་གསུང་ཆོས་ཤིག་གསུང་བ་མཛད་ད་ནོག་པ། དེ་གསུངས་པ་སང་ནི་སྐྱོབ་པ་རིན་པོ་ཆེ་ཟབ་དགུ་ཚོགས་སུ་བཤད་ན་ཡང་ཉམས་སུ་མ་མྱོང་སྨྲ་བ་མེད་གསུངས་སོ་ཡོང་དོ། ད་དོན་དག་ངའི་ཁ་ནས་ཙམ་ཞིག་ཟབ་པོ་ན་མཉམ་པོ་བཤད་ད་ཡོད་འགྲོ་པ་ཡིན་ན་ཡང་བཤད་མཁན་ཚང་མ་རང་གི་ཉམས་ལེན་ནི་ཚིར་ཁ་ཅིག་ནང་མཉམ་པོ་བཤད་དེ་ཡིན་མེད་ནི་ད་ང་དང་རིག་པའི་འགྲོ་སྟངས་ཤིག་ན་མཉམ་པོ་འགྲོ་དགོས་ཤེས་ཅན་ཁག་ཆེན་མོ་མེད་གསུངས་སོ། ད་དེ་ནང་དགོངས་གཅིག་ཙོགས་ཀུན་གཙོ་བོ་བདེན་པའི་ང་དང་ད་མན་ངག་གི་ལུགས་ཙོགས་ཤིག་འགྱུར་ཏེ་ཡོད་དེ་ནོག། འོ་དེ་བོ་ལ་དེ་ནི་ང་དང་ད་ཆོས་ཕྱོགས་རིག་པའི་བརྟག་དཔྱད་བཏང་སྟེ་འོ་ད་དེ་ནི་ང་དང་རིག་པའི་འགྲོ་སྟངས་ཅིག་གཙོ་བོ་མན་ངག་ད་ཡོད་མན་ངག་གི་གཞུང་ནང་བཞིན་ཅིག་སྐྱོད་དགོས་ས་ཀྱང་ཧ་ལ་ལས། དེ་ནི་རྟེན་འབྲེལ་གྱི་ལོ་རྒྱུས་ཚང་མ་གསུངས་སོ། ད་ཡོད་ན་གསུང་མཁན་ཚང་མ་གཙོ་བོ་ག་བོ་ཁྱེད་དང་ང་དང་འཇིག་རྟེན་ནི་ཐ་སྙད་དང་མ་འགལ་བ་འོ་ད་དེ་ཟུག་ཞིག་གི་ཐོག་ནས་ད་རྟེན་འབྲེལ་ལས་ལོ་རྒྱུས་ནང་རགས་ཏེ་ཡོད་མཁན་ནི་འོ་ད་དེ་ཚོ་ཚད་མ་བཞི་ལྡན་ནི་གསུང་ཆོས་ཤིག་ཡིན་ནོག། དེ་སྐྱོད་པ་སང་ད་དེ་ནང་ནས་རྒྱལ་བའི་བཀའ་ཚང་མ་ཙོགས་པོ་དེ་ནས་དེ་བོ་གསུང་བ་མཛད་དེ་འདུག་བ་ལེ། དེ་ལྟར་ཡང་ས་བཅུ་བསྟན་པའི་མདོ་ནང་གོ་བ་ཁྱེད་དེ་ན། ས་ལྔ་པ་ལ་གནས་པའི་བྱང་ཆུབ་སེམས་དཔའ་དེས་འཕགས་པའི་བདེན་པ་བཞི་རྟོགས་པའི་ཚུལ་དང་། ས་ལྔ་པ་དེ་ནི་ང་དང་སླེབས་སེ་ཡོད་མཁན་བྱང་ཆུབ་སེམས་དཔའི་ཉམས་ལེན་པོ་ཁྱེད་དེ་ན་འཕགས་པའི་བདེན་པ་བཞི་རྟོགས་ཐུབ་པ་ནོག། ས་དྲུག་པའི་བྱང་ཆུབ་སེམས་དཔའ་དེས་རྟེན་འབྲེལ་12་རྟོགས་པའི་གི་ཚུལ་ལུགས་རྒྱ་ཆེར་གསུངས་པ་ལ་ད་ས་དྲུག་པའི་བྱང་ཆུབ་སེམས་དཔའ་བས་ཀ་བོ་ཁྱེད་དང་རྟེན་འབྲེལ་12་སི་གནས་ལུགས་ཚང་མ་རྟོགས་ཐུབ་པ་ནོག་ཟེར་མཁན་ནི་སྐོར་ལ་མ་མང་པོ་ཞིག་གསུངས་སེ་འདུག། ད་གསུངས་པ་སང་དེ་ཟུག་གི་ཁུངས་ང་བརྟེན་ཏེ་འོ་ད་དེ་ནི་ཉན་ཐོས་དང་རང་སངས་རྒྱས་སི་རྟོགས་པའང་ཀ་བོ་ཉན་ཐོས་སི་ས་ལྔ་པའི་རྟོགས་པ་ན་མཉམ་པ་དང་རང་སངས་རྒྱས་སི་ས་དྲུག་པའི་རྟོགས་པ་ན་མཉམ་པ་ཡིན་གསུངས་པ་མཛད་དེ་ཀྱང་། ད་ཡིན་ན་ཡང་ད་དེ་བས་ན་དཔྱད་པ་ཅོ་ཅེས་གཅིག་གཅིག་དེ་བའང་ཡོང་ཡ་ཀ་བོ་ཁྱེད་དེ་ན་དེ་ཟུག་ག་དེ་ཡིན་ན། ད་དག་ས་ང་དང་ཡིན་ཉན་རང་ཡིན། དེ་ནས་ཁྱེད་དེ་ན་རིགས་ཀྱི་སྒོ་ནས་ཟིལ་གྱིས་གནོན་པ་རྟོགས་པའི་སྒོ་ནས་ཟིལ་གྱིས་གནོན་པ་ཟེར་ཏེ་ད་མང་པོ་ཡོང་ང་ནོག། ད་གསུངས་པ་སང་ས་དྲུག་པ་ཉན་རང་ཁྱེད་དེ་ན་ཟིལ་གྱིས་གནོན་ན་ནོག་ཟེར་ཏེ་གཙོ་བོ་དེ་ནི་དབུ་མ་འཇུག་པའི་ནང་གསུངས་ང་ནོག་ཧ་ལ་ལས། གསུངས་པ་སང་ནི་ད་དེ་ཙོགས་སེ་ཟིལ་གྱིས་གནོན་ཐུབ་ཅེས་མི་རུག་ཅི་ཡ་ཟེར་ན། འོ་ད་དག་ས་ང་དང་ས་དྲུག་པའི་ནང་ང་དེ་ནས་རང་སངས་རྒྱས་སི་རྟོགས་པ་ཉམས་འདུག་ག། དེ་ནས་ཟིལ་གྱིས་གནོན་ཐུབ་བ་མ་ནོག་ག་ཚུགས་ཀྱི་ནོག་ཟེར་ན་མཉམ་པོ། ད་དེ་བོ་ལ་དགོངས་གཅིག་གི་དེ་ནས་ང་དང་འགྲེལ་པ་འོ་ནས་ན་གསལ་པོ་ཡོང་ནོག། ད་དེ་ན་ནང་དག་ས་གཙོ་བོ་བྱང་ང་རིན་ཆེན་བྱང་ཆུབ་པའི་མཛད་མཁན་ནི་འགྲེལ་པ། འོ་ད་དེ་བོ་ཁྱེད་དེ་ན་ཤོག་གྲངས་210་ཡི་ནང་ཁུ་བ། ད་དེ་བོ་གསུངས་ཏེ་ཡོང་འདུག་ཨ་ལས་ཀ་བོ་ད་དེ་བོ་འགལ་ལ་མ་ནོག། ཅི་ཡ་ཟེར་ན། ཐེག་པ་ཆེན་པོ་རིགས་པོ། དེ་ནས་ཀ་བོ་ཁྱེད་དེ་ན། རིགས་ཀྱི་ཐེག་པ་ཞུ་མཁན་ནང་། རྟོགས་པའི་ཐེག་པ་ཟེར་ཏེ་གཉིས་ཡོང་ང་ནོག། ད་དེ་བའི་ནང་ནས་རིགས་ཀྱི་ཐེག་པ་ཟེར་མཁན་པོ། ད་ག་ཟུག་ཞིག་ཡིན་ཀྱག་ཞུ་ན། སེམས་དང་པོ་བསྐྱེད་པ་དཔེར་ན་བྱང་ཆུབ་སེམས་དཔའ་སེམས་དང་པོ་བསྐྱེད་མཁན་ཅིག་ཡོད་དེ་ནོག། སེམས་དང་པོ་བསྐྱེད་པའི་བྱང་ཆུབ་སེམས་དཔའ་བས་དེ་ནི་ཉན་ཐོས་དང་རང་སངས་རྒྱས་སི་ཐེག་པ་ཟིལ་གྱིས་གནོན་ཐུབ་བ་ནོག། སེམས་དང་པོ་བསྐྱེད་མཁན་ཅིག་གོ་མ་གོ་མ་ཁོ་རང་སེམས་བསྐྱེད་ད་མཛད་མཁན་པས། དཔེར་ན་ག་ཟུག་ཡིན་ཀྱག་ཞུ་ན་དེ་ནི་རྒྱལ་པོའི་ཕྲུ་གུ་ཁྱེད་དེ་ན། སྐྱེས་པ་དེ་ན་མ་ལ་ཁྱེད་དེ་ན་དེ་ནི་ཀ་བོ་ཁྱེད་དེ་ན། ཁོ་རང་རྒྱལ་པོའི་རིགས་རྒྱུད་ཡིན་མཁན་པའི་བཞག་སྟེ་བློན་པོའི་དེ་ནི་ང་དང་ད་བློན་པོའི་ཕྲུ་གུ་དེ་ནི་ཀ་བོ་ཁྱེད་དེ་ན་ད་ཟིལ་གྱིས་གནོན་ཐུབ་བ་ནོག་ཞུ་ནོག། ད་ཁོ་རྒྱལ་པོའི་ཁོ་རང་རིགས་རྒྱུད་ཡིན་མཁན་པའི་བཞག་སྟེ། འོ་དེ་སོང་པ་སང་ཁོ་སྐྱེས་མ་ཐག་པ་ཁོ་རང་ནི་བློན་པོའི་དེ་ནི་ཀ་བོ་ཁྱེད་དེ་ན་ཕྲུ་གུ་ཙམ་ཞིག་ཆེན་མོ་ཡོད་ནའང་མེད་ནའང་དེ་ནི་དེ་ཚང་མ་ཁོ་ཟིལ་གྱིས་གནོན་ཐུབ་བ་ནོག། ཅི་ཟེར་ན་ཁོ་མགོ་མ་རང་ཁོ་རང་རྒྱལ་པོའི་རྒྱལ་རྒྱུད་གྱུར་ཏེ་ཡོད་དེ་ནོག། རྒྱལ་པོའི་རིགས་སུ་གྱུར་ཏེ་ཡོད་དེ་ནོག། འོ་དེ་ན་ཙོགས་དེ་ནི་ང་དང་ད་དག་ས་ཡི་བའི་ནང་ན། ད་རིགས་ཀྱི་ཐེག་པ་ཟེར་མཁན་པས་ན་སེམས་དང་པོ་སྐྱེས་པ་དེ་ན་མ་ཁོ་རང་དེ་ནི་རིགས་ཀྱི་སྒོ་ནས་བསམ་བློ་བཏང་ཚེ་ཁྱེད་ན་ནི་ཟིལ་གྱིས་གནོན་ཚར་དུ་ཡོད་དེ་ནོག་ཟེར་དུ་གསུངས་འདུག། ད་རྟོགས་པའི་ནང་ནས་བསམ་བློ་བཏང་ཚེ་ཁྱེད་ན་རྟོགས་པའི་ཐེག་པ་བོ་ལ་དེ་ནི་ང་དང་ས་ལྔ་དང་ས་དྲུག་པ། འོ་དེ་ནི་དེའི་ཐུར་ལ་ཡོད་མཁན་ནི་དེ་ནི་ད་ས་དྲུག་པ་མན་ཆད་ཉན་རང་ཐུན་མོང་ཡིན་གསུངས་ཚེ་དེ་ནི་དཔེར་ན་ཁྱེད་དེ་ན་ཐུན་མོང་ཡིན་མཁན་པོའང་རྒྱལ་པོའི་བུ་ནང་བློན་པོའི་བུ་ལོ་གྲངས་གཉིས་ཀ་དེ་ནི་ང་དང་ཉམས་སུ་ཡོད་མཁན་ནང་བཞིན་ཡིན་ནོག། ད་དཔེར་ན་ཁྱེད་དེ་ན་དེ་བས་ན་རྟོགས་པའི་ཁ་ནས་ད་བསམ་བློ་བཏང་ན་གཉིས་ཀ་མཉམ་མཁན་ཙོགས་གྱུར་ཏེ་ཡོད་དེ་ནོག། ལོ་གྲངས་གཉིས་ཀ་མཉམ་མཁན་གྱུར་ཏེ་ཡོད་དེ་ནོག། ཁོ་ལོ་འདྲ་མཉམ་ཡིན་མཁན་ཙོགས་གྱུར་ཏེ་ཡོད་དེ་ནོག་ཟེར་ཏེ་གསུངས་འདུག། རྒྱལ་པོའི་ཕྲུ་གུ་ནང་བློན་པོའི་ཕྲུ་གུ་ལོ་འདྲ་མཉམ་ཡིན་ན་གཉིས་ཀ་ཙོགས་གྱུར་ཏེ་ཡོད་དེ་ནོག། འོ་དེ་རྟོགས་པའི་སྒོ་ནས་ད་ས་དྲུག་པ་ནང་ས་ལྔ་པ་གཉིས་ཀ་ཉན་རང་ནང་རྟོགས་པའི་སྒོ་ནས་ཙོགས་ཡིན་ནོག་ཟེར་ཏེ་གསུངས་པ་ནོག། ད་དེ་ནི་ཡིན་ན་ཡང་ད་ཅི་ཡོད་ཀྱག་ཞུ་ན་རྟོགས་པ་བོ་ལ་དེ་ནི་རྟོགས་པ་བོ་ནང་ཡོན་ཏན་ཟེར་ཏེ་སྣ་ཁ་གཉིས་ཕེ་ཡ་མཛད་དེ། དེ་ནི་རྟོགས་པ་ཡོད་ན་ཡོན་ཏན་ཡོང་དགོས་ཤེས་ཅན་ནི་ངེས་པ་མ་ནི་མེད་ཀྱག་གསུང་བ་མཛད་དེ་ནོག་ཧ་ལ་ལེ། ད་རྟོགས་པ་ཉམས་ཏེ་ཡིན་ནོག་པ། ཡིན་ན་ཡང་ཡོན་ཏན་པོ་ཉམས་དགོས་ཤེས་ཅན་ནི་ཁག་ཆེན་མོ་ཅང་འགྱུར་ཏེ་མེད་ཀྱག། ད་ཅི་ཡ་ཞུ་ན་ཡོན་ཏན་པོ་ཁོ་རང་ཁོ་རང་དམིགས་བསལ་དམིགས་བསལ་ལེ་ཡོང་ང་ནོག་ཟེར་ཏེ་གསུང་ང་ནོག། ད་རྟོགས་པ་དང་ལྡན་པ་ཁ་ཅིག་ཁྱེར་ཏེ་ན། རྟོགས་པ་བདེན་པའི་མ་མཐོན་པོ་ཡོད་ཀྱག་པ། ཡིན་ན་ཡང་ཡོན་ཏན་དེ་ནི་དེ་ཙམ་ཞིག་ང་དང་འགྲན་ཅེས་སི་སྣ་ཁ་རེ་རེ་ཙོགས་ཤིག་ཡིན་ནའང་མ་ཚང་བ། འོ་ད་དེ་ཟུག་གི་ང་དང་ཉེས་པའི་སྐྱོན་མང་པོ་ཡོང་མཁན་ཡོད་དེ་ནོག། དེ་ནས་ཁ་ཅིག་ནི་ཁྱེར་ཏེ་ན་རྟོགས་པ་ལྡན་ཏེ་ཡོད་མཁན་དེ་ནི་ང་དང་རང་དོན་དང་གཞན་དོན་ཕུན་སུམ་ཚོགས་ཏེ་ཡོད་པ་ཡིན་ནའང་ཡོན་ཏན་རིན་པོ་ཆེ་དེ་ནི་མ་ནི་དཔག་ཏུ་མེད་པ་དེ་ཟུག་ལྡན་ཏེ་ཡོང་མཁན་ན་ཡོང་ང་ནོག། འོ་དེ་སོང་པ་ས་ནི་ད་དོན་དག་པོ་ཁྱེར་ཏེ་ན་རྟོགས་པ་ནང་ཡོན་ཏན་གཉིས་སི་ནང་ནས་ཁྱད་ཕེས་ཏེ་རྟོགས་པ་ཉམས་པ་ཡིན་ན་ཡང་ཡོན་ཏན་ཉམས་པ་མ་ནོག། དེ་བས་བྱས་ཏེ་དེ་ནི་ང་དང་ད་ཀ་བོ་ས་དྲུག་པ་ལ་དེ་ནི་ཉན་རང་ཟིལ་གྱིས་གནོན་ནོག་ཟེར་མཁན་པོ་དང་འགལ་ལ་ནོག་ཟེར་ན་འགལ་ལ་མ་ནོག། ཀ་བོ་ཁྱེར་ཏེ་ན་རྟོགས་པ་དང་ཡོན་ཏན་ནི་ཁྱད་ཕེས་ཏེ་ཡོན་ཏན་མ་ནི་ཉམས་ཅེས་མེད་དེ་ནོག་ཟེར་ཏེ་འོ་ད་དེ་བས་ཀ་ནི་གཙོ་བོ་གསུང་བ་མཛད་ད་ནོག་ཧ་ལ་ལེ། དེ་ཟུག་ཡིན་མཁན་པའི་བྱས་ཏེ་ད་དག་ས་ཡི་བའི་ནང་ས་དྲུག་པ་མ་ཆད་མཉམ་བཞེས་པ་ས་བཅུ་པའི་མདོ་ནང་གོ་གསུངས་སུ་འདུག། སྟོང་པ་ཉིད་ཞི་བ་ཕྱོགས་གཅིག་པའི་མྱ་ངན་ལས་འདས་པའི་གི་ལུས་གཅིག་གིས་གནས་པ་ཡིན་ཏེ་གསུངས་སོ། ད་དེ་བས་ན་དག་ས་ང་དང་ད་རིང་ང་ལ་ཞུ་མཁན་ཚོ་བ་ད་ཉན་རང་སྟོང་ཉིད་རྟོགས་ང་ནོག་གསུངས་ཚོ་ད་ནོག་པ། ད་དེ་སྟོང་ཉིད་པོ་ཅི་ཡིན་ཀྱག་ཞུ་ན་སྟོང་ཉིད་པོ་ཁྱེར་ཏེ་ན་སྟོང་ཉིད་ད་ཐེག་པ་ཆེན་པོའི་སྟོང་ཉིད་རྟོགས་མཁན་ཙོགས་ལ་དེ་ནས་སྟོང་ཉིད་དེ་དོན་ཚང་མ་མཁྱེན་མཁན་ཅིག་མ་ནི་མེད་ནོག་གསུངས་ཚོ་ད། ད་ཅི་ཞུ་ན་དེ་ནས་ཞི་བ་ཕྱོགས་གཅིག་པ་ཡིན་ཀའོ། ང་དང་དག་ས་འཁོར་བ་ནས་ཐར་བ་ཙམ་ཞིག་མ་ནི་དེ་ནས་སྲིད་པ་ནས་གྲོལ་བ་ཙམ་ཞིག་མ་ནི་ཞི་བ་ནས་གྲོལ་ཐུབ་ཅེས་ཅན་ནི་སྟོང་ཉིད་པོ་དེ་བོ་རྟོགས་ཏེ་མེད་ནོག། ད་སྲིད་པ་ནས་གྲོལ་ཏེ་འོ་ད་དེ་ནི་ང་དང་ཞི་བའི་བདེ་བ་ལ་གནས་ཏེ་ཡོད་མཁན་པའི་བྱས་ཏེ་དེ་ནི་ང་དང་སྲིད་ཞི་གཉིས་ལས་གྲོལ་བའི་ཀའོ་བྱང་ཆུབ་པའི་སེམས་མི་སེམས་དཔའ་ནང་འབྲེལ་ཏེ་ཡོད་མཁན་ནི་བྱང་ཆུབ་སེམས་དཔའི་ཉམས་ལེན་ཀུན་ན་སྲིད་ཞི་གཉིས་ཀའི་མཐའ་ལས་གྲོལ་ཐུབ་པ་ནོག། ཡིན་ནའང་ད་དག་ས་ཉན་ཐོས་དང་རང་སངས་རྒྱས་ཀུན་དེ་ནི་དེ་ན་ནའང་རང་རྒྱལ་རང་སངས་རྒྱས་སུ་དེ་ནི་དགྲ་བཅོམ་པའི་གོ་འཕང་ཐོབ་མཁན་ཀུན་སྟོང་ཉིད་རྟོགས་ཏེ་ཡིན་ནོག་པ། དེ་ནི་སྟོང་ཉིད་པོ་ཕྱོགས་གཅིག་པོ་མ་ནི་རྟོགས་ཏེ་མེད་ནོག། ཀའོ་ང་དང་སྲིད་པ་དང་ཞི་བ་གཉིས་ཀའི་མཐའ་ལས་གྲོལ་མ་ཐུབ་པ་ཡོད་དེ་ནོག་ཟེར་ཏེ་ད་དེ་བོ་གསུངས་པ་མཛད་དེ་ནོག། སྐྱོད་པ་ས་ནི་དེ་ནས་སློབ་དཔོན་འཕགས་པའི་ཞལ་ནས། ཉན་ཐོས་དེ་དག་ཇི་སྲིད་དུ། སངས་རྒྱས་རྣམས་ཀྱིས་མ་བསྐུལ་བར། དེ་སྲིད་ལུས་གཅིག་ཡེ་ཤེས་ཀྱི། ཏིང་འཛིན་དྲེགས་པས་མྱོས་ཏེ་གནས། གསུངས་སུ་འདུག་པ། ད་ཅི་ཞུ་ན་ཉན་ཐོས་དང་དེ་ནས་རང་སངས་རྒྱས་དེ་ཀུན་ཁྱེར་ཏེ་ན་ད་ང་དང་འཁོར་བ་ནས་ཐར་ཏེ་ཞི་བ་དེ་ནས་ང་དང་ཞི་བའི་བདེ་བ་ཐོབ་པ་ཀྱག་པ། ད་ཏིང་ངེ་འཛིན་ནི་བདེ་བ་ཅིག་ཐོབ་པ་སང་། དེ་ནས་དེར་ཏིང་ངེ་འཛིན་ནི་བདེ་བ་ལ་མ་ནི་ལོ་སྟོང་ཕྲག་ཁྲི་ཕྲག་མང་པོ་གནས་ཏེ་འདུག་གེ་ཟེར་ཏེ་གསུངས་པ་ནོག་ད། ཡིན་ན་ཡང་དེ་ནས་སངས་རྒྱས་སི་ཁ་བོ་ཁྱེར་ཏེ་ན་སྐུ་ལ་ཟེར་ཏེ་དེ་ནས་སྐུ་ནས་འོད་ཟེར་མ་ནི་འཕྲོས་ཏེ་ད་དེ་ཙོགས་སེ་ཉན་རང་ཀུན་ད་ང་དང་ཏིང་ངེ་འཛིན་ནི་ད་བདེ་བ་ལ་གནས་པའི་སྟེང་ནས་དེ་ནས་སྟེང་ནས་ང་དང་ད་ཀ་བོ་ད་ཉམས་ལེན་ནི་ཚིར་ཀ་ཁོ་རང་ད་ཏིང་ངེ་འཛིན་ཁོ་རང་རང་མིན་པ་བར་རི་ག་ང་དང་མཚམས་བོར་ར་ཙོགས་ཡོད་དེ་གནས་སྐབས་ལ་དེ་ནས་སངས་རྒྱས་ས་དངོས་སུ་ཕེབས་ཏེ་དེ་ནས་སངས་རྒྱས་སི་སྐུ་ནས་འོད་ཟེར་འཕྲོས་ཏེ་ད་ཁྱེད་ཅག་ཚང་མ་དེ་ནས་དག་ས་ཨི་ཙོགས་སེ་ཏིང་ངེ་འཛིན་ནི་བདེ་བ་ཆགས་ཏེ་འདུག། དེ་ཏིང་ངེ་འཛིན་ནི་བདེ་བ་བོ་བདེ་བ་མཐར་ཐུག་པ་ཞིག་མན་ནོག། ད་རུང་ཡིན་ནའང་ཁྱེད་ཅག་ཚང་མ་སྤང་བྱ་སྤང་དགོས་ཤེས་ཡོད་ཀྱག། ད་རུང་ཡིན་ནའང་ལམ་ལ་འཇུག་སྟེ་ཉམས་ལེན་བཅོ་དགོས་ཤེས་ཡོད་ཀྱག། ཡིན་ན་འོ་ར་མ་ནི་མེད་ཀྱག་མ་ནི་མ་བསམ། ཨི་བོ་འགྲིག་ག་མ་ནོག། ཨི་བོ་འཁོར་བ་ནས་ཐར་བ་ཙམ་ཞིག་འགྲིག་ག་མ་ནོག། དེ་ནས་ང་དང་སྲིད་པ་ནས་གྲོལ་བ་ཙམ་ཞིག་ནོར་མ་ནོག། ཞི་བའི་གོ་འཕང་ཐོབ་དགོས་ས་ནོག། དེ་ནས་ཞི་བ་མཐའ་ལ་གྲོལ་དགོས་ས་ནོག་ཟེར་ཏེ་ད་ཞི་བ་ཕྱོགས་གཅིག་པ་ཙམ་མ་ཡིན་པ་ཞི་བ་མཐར་ཐུག་པ། འོ་ད་དེ་ནས་དེ་བོ་ཐོབ་དགོས་ས་ནོག་ཟེར་ཏེ་སངས་རྒྱས་སི་བསྐུལ་བ་སང་། དེ་སྲིད་ལུས་གཅིག་ཡེ་ཤེས་ཀྱི། ཏིང་འཛིན་དྲེགས་པས་མྱོས་ཏེ་གནས་ཟེར་ད། དེ་ཙོགས་སེ་དེ་ནི་ང་དང་ཁ་བོ་དུས་ཡུན་རིང་མོ་ཞིག་གི་ཏིང་ངེ་འཛིན་ནི་བདེ་བ་ལ་གནས་ཏེ་ཡོད་ཀྱག་པ། ཡིན་ནའང་ད་སངས་རྒྱས་སི་སྐུ་ནས་འོད་ཟེར་འཕྲོས་ཏེ་དེ་ནི་དེ་བའི་ཁ་ནས་ད་སྐུ་ལ་མཛད་ད་ནོག་ཞུ་ནོག་ད། དེ་བོ་ཁྱེར་ཏེ་ན་དག་ས་ང་དང་ཉན་རང་ངི་དེ་ནི་ཀ་བོ་ཁྱེར་ཏེ་ན་འགོག་པའི་ཏིང་ངེ་འཛིན་ལ་གནས་ཏེ་ཡོད་པ་སང་དེ་ཏིང་ངེ་འཛིན་ནི་ད་གནས་མཁན་ཚང་མ་དེ་ནི་འོད་ཟེར་འཕྲོས་ཏེ་དེ་བའི་ཟིལ་གྱིས་གནོན་ན་ནོག་ཟེར་ཏེ་གསུངས་འདུག་ཨ། འོ་ནས། ཀུན་ནས་སྣ་ཚོགས་གཟུགས་ཀྱིས་ནི། སེམས་ཅན་དོན་ལ་བརྩོན་དགའ་ཞིང་། བསོད་ནམས་ཡེ་ཤེས་ཉེར་འཕེལ་ནས། སངས་རྒྱས་བྱང་ཆུབ་ཐོབ་པར་འགྱུར་གསུངས་སེ་འདུག་པ། ད་དེ་ནི་དེ་ཙོགས་སངས་རྒྱས་སི་སྐུལ་པ་སང་དེ་བའི་ཁ་ནས་དེ་ནི་ད་ཀ་བོ་ཉན་ཐོས་དང་རང་སངས་རྒྱས་ཚང་མའང་ཐེག་པ་ཆེན་པོའི་ལམ་ལ་ཞུགས་པ་མཛད་དེ། དེ་ནི་དེ་བའི་ཁ་ནས་སེམས་བསྐྱེད་དེ་ཡང་བསྐྱར་སེམས་ཅན་ནི་འགྲོ་དོན་རྒྱ་ཆེན་མོ་མཛད་ད་ཀྱག་ད། དེ་རིང་སྔན་ལ་སེམས་ཅན་དོན་ལ་མི་དགའ་བ་གསུང་མཁན་ནང་བཞིན་སེམས་ཅན་ནི་འགྲོ་དོན་དེ་ནི་མཛད་ཅེས་ལ་ཐད་པོ་མེད་ཀྱག་པ་ཡིན་ན་ཡང་ད་དེ་ནི་བདེན་པའི་ང་དང་སྲིད་པ་གཅིག་པོ་ཙམ་མིན་པ་ཞི་བའི་མཐའ་ལས་གྲོལ་ཅེས་སྲིད་པའི་སེམས་ཅན་ནི་དོན་མ་མཛད་ན་ཐབས་མི་རུག་ད་དེ་བོ་སངས་རྒྱས་སི་བསྟན་ན་མཛད་མཁན་ནང་བཞིན་ནི་ཐབས་ཉམས་ལེན་ཀུན་འཁྱོངས་ཏེ། འོ་ད་དེ་ནི་ང་དང་བསམ་པ་སེམས་བསྐྱེད་བཟང་པོ་ནང་རགས་ད་དེ་ནི་ད་ང་དང་བྱང་ཆུབ་པའི་ལམ་ལ་བརྩོན་པ་སང་དེ་ནི་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ཀ་འཕེལ་ཏེ། དེ་ནི་མཐར་ཐུག་ད་ཁ་བ་ཁྱེད་ན་སངས་རྒྱས་སི་ཀ་བོ་བྱང་ཆུབ་པའི་གོ་འཕང་རིན་པོ་ཆེ་ཐོབ་ཐུབ་བ་ནོག་སྲིད་པ་དང་ཞི་བའི་མཐའ་གཉིས་ཀ་ལས་གྲོལ་ཐུབ་བ་ནོག་ཟེར་ཏེ་གསུང་བ་ནོག་སྐྱོད་པ་ས་ནི་དེ་ནི་དག་ས་སྐྱོབ་པ་རིན་པོ་ཆེའི་དགོངས་གཅིག་གི་ནང་ནས་ད་ཐེག་པ་ཐམས་ཅད་རིགས་གཅིག་ཐེག་པར་གཅིག་གསུངས་ཏེ་འདུག་པ། འོ་ད་དེ་ནི་ང་དང་གནས་སྐབས་པའི་དེ་ནི་ལམ་མི་ཉམས་ལེན་མཛད་ཅེས་ལ་ཨི་ཙོགས་སེ་ང་དང་སོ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 ་ནས་ཚིར་ཀ་རིག་ཡོང་བ་ཀྱག་པ་ཡིན་ན་ཡང་མཐར་ཐུག་སྟེ་ང་དང་ཕུགས་ལ་དེ་ནི་རྟིང་མཇུག་རྟིང་མཇུག་པའི་ཁ་ཚང་མའང་ཙོགས་སུ་འགྱུར་ར་ཀྱག་ཉན་ཐོས་དང་རང་སངས་རྒྱས་ཡིན་ན་ཡང་བྱང་ཆུབ་སེམས་དཔའི་ལམ་ལ་ཉམས་ལེན་མཛད་དེ་སངས་རྒྱས་སི་གོ་འཕང་ཐོབ་ཐུབ་པ་ཀྱག་དེ་གསུངས་པ་སང་ནི་ཉན་རང་ལོག་སྲེད་ཅན་ཡང་རྣམ་མཁྱེན་འགྱུར་ཟེར་ཏེ་གསུངས་སོ་བ་དགོངས་གཅིག་ཡིན་ན། འོ་དེ་ནི་ཉན་རང་ཁྱེད་ན་ད་བདེན་པའི་ཆོས་ཆོ་ག་རེ། གནས་སྐབས་པ་ལམ་མ་བརྟེན་ཅེས་སི་ཉམས་ལེན་ཀུན་ཚེ་རིམ་པ་ཁ་གྲངས་ཆ་ཐུབ་པ་མེད་ན་ཡང་ཀུ་ལེ་ཀུ་ལེ་དེ་ནི་སངས་རྒྱས་སི་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་ནང་རགས་ཏེ། འོ་ད་དེ་ནི་བྱང་ཆུབ་ཀྱི་གོ་འཕང་རིན་པོ་ཆེའང་ཐོབ་ཐུབ་པ་ནོག་ཟེར་ཏེ་གསུངས་སོ་ད། ཞེས་གསུངས། ཉན་ཐོས་དང་རང་སངས་རྒྱས་ཀྱི་ལམ་གཉིས་པོ་དེ་བླ་ན་མེད་པའི་བྱང་ཆུབ་ཀྱི་ལམ་གྱི་འཁྲུལ་བའམ་གེགས་ཡིན་ཏེ། ད་དེ་ཟུག་ཡིན་མཁན་པའི་བྱས་ཏེ་ཚིར་ཀ་ནང་བཞིན་ཅིག་ཆ་དགོས་ས་ཀྱག་པ། ད་དེ་ཆ་ཅེས་སི་ཕིའ་གོ་མ་ནི་ཚིར་ཀ་ནང་བཞིན་ཉམས་ལེན་མ་བཅོས་པ་སང་ན་དེ་ནི་སངས་རྒྱས་སི་སྐུལ་དགོས་འདུག་ཡང་ང་དང་གཞུང་པའི་ཁ་ལམ་མི་ཚིར་ཀ་བོ་ཚང་མ་ང་དང་འགྱུར་བྱ་ཁྱོང་དགོས་འདུག་ཧ་ལ་ལེ། ཡིན་ན་ཡང་ད་འོ་དེ་ཚོ་འགྱུར་བྱ་ཁྱོང་དགོས་ཤེས་ཆེན་པོ་ཅི་ཡིན་ཀྱག་ཞུ་ན་ཚིར་ཀ་ནང་བཞིན་གོ་མ་ནི་མ་ཆ་མཁན་པའི་བྱས་ཏེ་ནོག་དེ་གསུངས་པ་སང་ལམ་འཁྲུལ་ཏེ་མ་ནི་མ་ཆ་གོ་མ་ནི་ང་དང་རྐྱང་སེ་ཚིར་ཀ་མ་ནོར་མཁན་ཅིག་ཉམས་ལེན་ནི་ཁ་ཁྱོང་དགོས་ས་ནོག་ཟེར་ཏེ་གཙོ་བོ་དེ་བོ་གསུངས་པ་མཛད་དེ་ཡིན་ཀྱག་ད་དེ་དབང་ཁྱེད་ན་ཉན་ཐོས་དང་རང་སངས་རྒྱས་སི་ལམ་པོ་དེ་ནི་ཚིར་ཀ་ནང་བཞིན་གོ་མ་ནི་ཆ་མ་ཐུབ་ན་ནོར་རེ་ཡིན་ནོག་ཀ་བོ་འཁྲུལ་ལེ་ཡིན་ནོག་ཀ་བོ་དེ་ནི་བླ་ན་མེད་པའི་བྱང་ཆུབ་པའི་ལམ་ལ་འཁྲུལ་ཏེ་ཡིན་ནོག་གེགས་ཡིན་ནོག་དེ་བོ་ལ་བར་ཆད་ཅོ་མཁན་ཡིན་ནོག་གསུངས་ཏེ། ད་དེ་བོ་ད་རིང་སྔན་ལ་དེ་ནི་ཁ་ཅིག་གི་ལུང་དྲངས་མཁན་པོ་ཨི་བི་ན་དྲངས་མཛད་དེ་འདུག་ཧ་ལ་ལེ། སློབ་དཔོན་ཐོགས་མེད་ཀྱིས་བྱང་ཆུབ་སེམས་དཔའི་ས་ལས། དམྱལ་བར་གནས་པའི་བྱང་ཆུབ་ལ། གཏན་གྱི་གེགས་ཅན་མ་ཡིན་ཏེ། ཉན་ཐོས་དང་ནི་རང་སངས་རྒྱས། དེ་ནི་གཏན་གྱི་བྱང་ཆུབ་གེགས་གསུངས་སོ་ཀྱག་ད། ཨི་བི་ན་ལུང་ངི་དགོངས་དོན་བཀྲལ་ཅེས་པོ་ཙ་པིག་ཞིག་སོ་སོ་ནས་བཀྲལ་ལ་མཛད་འདུག་ཧ་ལ་ལེ། ད་ཅི་ཡིན་ཀྱག་ཞུ་ན། དམྱལ་བར་གནས་པའི་བྱང་ཆུབ་ལ། གཏན་གྱི་གེགས་ཅན་མ་ཡིན་ཏེ་ཟེར་ཏེ་དཔེར་ན་སེམས་ཅན་ནི་ལས་སི་བཞག་སྟེ་དམྱལ་བའི་ནང་ཁུ་ཨ་སྐྱེ་བ་ལེན་དགོས་ས་ཡོད་ན་ཡང་དུས་ཡུན་རིང་མོ་ཞིག་གི་ནང་སྡུག་བསྔལ་མྱོང་སྟེ་སྟིང་ནས་རང་གི་སྒྲིབ་པ་བོ་ཚང་མ་དག་སྟེ་ཡང་བསྐྱར་བྱང་ཆུབ་པའི་ལམ་ལ་ཡོང་ཐུབ་ཅེས་ཡོད་ཀྱག་ད་དེ་དབང་དག་ས་ང་དང་ཡིན་ཉམས་ཀ་བོ་ཁྱེད་ན། འགྲེལ་བཤད་མཛད་སྟངས་གཅིག་ཅིག་ཡ་ཁྱེད་ན་དག་ས་དམྱལ་བའི་ནང་ཁུའང་ཀ་བོ་ད་སངས་རྒྱས་སི་གོ་མ་རང་ཐུགས་བསྐྱེད་ད་མཛད་དེ་མེ་ཡི་ཤིང་རྟ་འདྲེན་མཁན་ནི་འོ་ད་དེ་ནི་ང་དང་དེ་ཙོགས་སི་ཀ་བོ་ད་མི་མ་ནི་མང་སང་གཟུགས་པོ་སྐྱོ་མོ་ཅན་ཅིག་གི་དེ་ནི་ང་དང་ཤིང་རྟ་མ་ནི་འཁོར་ལོ། ད་ང་དང་རྟ་རེལ་ཞུ་ནོག་ལེ། རྟ་རེལ་བོ་ཁྱེད་ན་པད་མ་ནི་འཐེན་བཅུག་ག་ཀྱག་པ། ཡིན་ནའང་དེ་ནི་དེ་རྟ་རེལ་བོ་འཐེན་བཅུག་ས་ན་མཉམ་པོ་འོ་ད་དེ་ནི་ག་ཟུག་སངས་རྒྱས་སི་སྤྲུལ་པ་ཡིན་མཁན་བྱང་ཆུབ་སེམས་དཔའ་བོ་ནི་དེ་ནི་དེ་བོ་གཟིགས་ས་ན་མཉམ་པོ་པད་མ་ནི་མ་བཟོད་ད། དེ་ནི་སེམས་ཅན་ཁོ་ལ་ཟེར་ཅེས་སི་ཨི་ཟུག་ག་མ་ནི་ནགས་བར་དོ་ཆེན་མོ་མཐོང་འདུག་གསུངས་པ་སང་ཁོ་ཨི་ཟུག་མེ་ཁྱོད་མི་ལྡན་ནི་ཅིག་ནང་སྡིག་པ་རིག་ག་འཐེན་བཅུག་པ་སང་ཁོའི་ནགས་བར་དོ་ཙམ་ཞིག་ཡོད་ན་ཨི་བོ་ཚང་མ་ངས་ཁུར་ཡིན་དགོངས་ཏེ་འོ་ད་དེ་ནི་ཁོ་དེ་ཙོགས་སི་མེ་ཡི་ཤིང་རྟ་འདྲེན་ན་ཟེར་ད་ཡང་ན་ཤིང་རྟ་བོ་འཐེན་པ་སང་དེ་ནི་དེ་བོ་ལ་པད་ང་དང་ཆོས་ཆོ་ག་རེ་དམྱལ་བའི་ལ་ན་ལས་ཆོ་མཁན་ཚང་མ་པད་ཧྲོ་ཧྲང་ཏེ་ཡོངས་ཏེ་དེ་ན་མ་ལ་དེ་ནི་ང་དང་ལྕགས་ཀྱི་ཐུ་བ་བཏང་སྟེ་དེ་ནི་སེམས་ཅན་ཚང་མ་དེ་ནི་ག་ཟུག་དེ་ཙོགས་སི་ང་དང་མ་འགྲིག་ག་ཡིན་ནོག་ཟེར་ཙོགས་སི་ཆད་པ་ཆད་མཁན་དེ་ཟུག་ཡོང་འདུག་བ། གསུངས་པ་སང་ད་དེ་བས་ན་གཙོ་བོ་དེ་ནི་དམྱལ་བའི་ནང་ཁུ་བ་སེམས་བསྐྱེད་ད་མཛད་མཁན་ནང་ཡོང་ང་ནོག་ད་དེ་བས་བཞག་སྟེ། ད་ང་དང་ཆོས་ཆོ་ག་རེ། ད་གཙོ་བོ་དམྱལ་བའི་ནང་ཁུ་བ་ཡོད་མཁན་ནི་ ཙོགས་ཤིག་ཡིན་ན་ཡང་བྱང་ཆུབ་པའི་ལམ་དང་འབྲེལ་ཏེ་བསམ་པ་སེམས་བསྐྱེད་བཟང་པོ་ནང་འབྲེལ་ཏེ་འོ་ད་དེ་ནི་དེ་བའི་ཁ་ནས་གཙོ་བོ་ཡང་ང་དང་དམྱལ་བ་ནས་ཐར་ཐུབ་ཅེས་ཅན་ནི་ཐབས་ལམ་ཡོད་པ་སང་གཏན་གྱི་གེགས་བྱེད་མེན་ནོ་ཟེར་ཏེ་གསུང་ཅེས་པོ་གཙོ་བོ་དེ་ཟུག་ཅིག་གསུང་བར་མཛད་དེ་འདུག་པ་ལེ། ཉན་ཐོས་དང་རང་སངས་རྒྱས་སི་ལམ་མ་ཆ་ན་ད་དེ་ནི་མ་ནི་ཅང་གང་ང་དང་ཐབས་ལམ་མེད་ཀྱག་ཟེར་ཏེ་བཤད་ད་ནོག་པ། ཡིན་ན་ཡང་དག་ས་ང་དང་ཡིན་ན་ཁ་ཐོག་ག་འགྲེལ་བཤད་ཆོ་ག་ནང་བཞིན་ནི་ནོག་ཀ་བོ་ཉན་ཐོས་སི་ལམ་དང་རང་སངས་རྒྱས་སི་ལམ་མ་སོང་སྟེ་དེ་ནི་ང་དང་རྒྱུན་ཞུགས་ཀྱི་འབྲས་བུ་ཕྱིར་འོང་དགྲ་བཅོམ་པའི་འབྲས་བུ་ཙོགས་ཤིག་ཐོབ་སྟེ་ཡིན་ན་ཡང་དེ་བའི་ཁ་དེ་ནི་ང་དང་འགོག་པའི་ཏིང་ངེ་འཛིན་ལ་ཆགས་ཏེ་ཡོད་པའི་གནས་སྐབས་ལའང་སངས་རྒྱས་སི་དེ་ནི་ང་དང་འོ་ད་སྐུའི་འོད་ཟེར་འཕྲོས་ཏེ་དེ་བའི་ཁ་ནས་དེ་ནི་ང་དང་གསུང་དངོས་སུ་གསུངས་ཏེ་དེ་ནི་བྱ་བ་བྱེད་པ་མ་ཡིན། འོ་འདི་ལས་སྲིད་པ་གཞན་མི་ཤེས་སོ་ཟེར་ཏེ་གསུངས་ཏེ་ཡོང་འདུག་པ་ལེ། གསུངས་པ་ས་ནི་ད་ཁྱེད་ཅག་ཚང་མས་དག་ས་སྤང་བྱ་ཚང་མ་སྤངས་ཚར་ཏེ་མ་ནོག། དེ་ནི་ཨི་བོ་མ་ནི་མེད་ཀྱག་མ་ནི་མ་བསམ་ད་རུང་ཡིན་ན་ཉམས་ལེན་མང་པོ་ཞིག་ཡོད་ཀྱག་ཟེར་ཏེ་སངས་རྒྱས་སི་གསུངས་ཏེ་དེ་བའི་ཁ་ནས་དེ་ནི་ཉན་རང་གི་ལམ་ནས་ཁ་ནས་ཡང་བསྐྱར་ང་དང་བྱང་ཆུབ་པའི་སེམས་བསྐྱེད་དེ་ཉམས་ལེན་མཛད་ཅེས་འདུག་པ། འོ་དེ་སྐྱོད་པ་སང་ད་གཏན་ནི་གེགས་བྱེད་བྱང་ཆུབ་པའི་ད་ང་དང་གེགས་བཅོ་མཁན་པོ་ངོ་མ་ཨི་བོ་ཡིན་ནོག་ཟེར་ཏེ་ད་གསུང་བའི་ཐེག་པ་ཡིན་ན་ངོ་མ་མ་ཡིན་མཁན་པོ་དེ་ནི་ང་དང་ཨི་ཙོགས་སི་ལམ་མི་ཚིར་ཁར་ཐོན་མཁན་ནང་འབྲེལ་ཏེ། ཐུགས་རྒྱུད་སྐྱོ་ཐུབ་ཅེས་ཅན་ཅིག་ཡིན་ནོག་ཧ་ལ་ལེ་ཞེས་གསུངས། དེ་དག་ཀྱང་འཚང་རྒྱ་བར་བྱེད་པ་ལ། འདོད། བྱང་ཆུབ་མཆོག་ཏུ་སེམས་བསྐྱེད་དགོས་ཏེ་གསུངས་སོ། ད་གཙོ་བོ་དེ་ནི་ང་དང་ད་དག་ས་ཚགས་པ་ཀ་བོ་ཁྱེད་ད་ན་དེ་ནི་ཉན་ཐོས་དང་རང་སངས་རྒྱས་སི་ལམ་གཅིག་པུ་ཞིག་གི་ཁ་ནས་ཉམས་ལེན་བཅོས་ཏེ་དེ་ན་རང་དེ་ནི་མ་འདུག་ག་དེ་ནི་ག་ཟུག་ང་དང་ལམ་འཁྲུལ་ལེ་སོང་སྟེ་ཡིན་འགྲོ་པ་གནས་སྐབས་དེ་ནི་དེ་ཙོགས་སི་ལམ་འཁྲུལ་བའི་ནང་མ་ཆ་བྱང་ཆུབ་པའི་སེམས་ནང་ཀ་བོ་དེ་བའི་སང་རྒྱུ། དེ་ནི་སྙིང་རྗེ་ཡི་སེམས་དེ་བའི་རྒྱུ། བྱམས་པའི་སེམས་དེ་ནི་དེ་བའི་རྒྱུ། དེ་ནི་དྲིན་གཟོ་བ། དེ་ནི་དེ་བའི་རྒྱུ་དྲིན་དྲན་པ། དེ་ནི་དེ་བའི་རྒྱུ་མ་ཤེས་པ། འོ་ད་དེ་བའི་ཁ་ནས་དེ་ནི་ང་དང་ཉམས་ལེན་བཅོས་ཏེ། འོ་ད་བྱང་ཆུབ་པའི་སེམས་རིན་པོ་ཆེ་བསྐྱེད་དེ་ནང་དེ་བའི་ཁ་ནས་དེ་ནི་ང་དང་ཉམས་ལེན་ཐེག་པ་ཆེན་པོའི་ཆོས་ནང་ཉམས་ལེན་ནང་འབྲེལ་ཏེ་ང་དང་སྐྱོད་ཐུབ་ན། འོ་ད་དེ་ནི་ལམ་ཀ་བོ་ཁྱེད་ད་ན་འཁྲུལ་ཏེ་མེན་ནོག། ལམ་འཁྲུལ་བ་བོ་ཁྱེད་ད་ན་སེལ་དགོས་ཤེས་ཅན་ཁག་ཅན་མ་ནོག་གསུངས་སོ། ད་གཙོ་བོ་དེ་རིང་ཁྱེད་ད་ན་ལམ་འཁྲུལ་བ་བོ་ངོས་འཛིན་མཛད་དེ་ནང་དེ་ནི་ང་དང་ཡིན་ད་ཐོ་རེ་ཨི་ཁ་ནས་ལམ་འཁྲུལ་བ་བོ་སེལ་ཏེ་བྱང་ཆུབ་པའི་ལམ་དང་རགས་ཏེ་དེ་ནི་ག་ཟུག་ཉམས་ལེན་ཅིག་མཛད་དགོས་ཤེས་ཡིན་མིན་ནི་སྐོར་ལ་གསུང་བ་མཛད་དེ་འདུག། སྐྱོད་པ་སང་ད་དེ་རིང་ངི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།